ନମସ୍କାର, ପଟେଲ ଟେକ୍ନୋଲୋଜିରେ ମୁଇଁ ଆପଣକେ ଆଉ ଥରେ ସ୍ୱାଗତ କରୁଛେଁ। ତ ମୁଇଁ ଆଜି ଆପଣମାନଙ୍କର ଲାଗି ନେଇକରି ଆସିଛେଁ ଗୋଟିଏ ଶାନଦାର ଭିଡ଼ିଓ, ଯେନ୍ ଭିଡ଼ିଓରେ କି ମୁଇଁ ଆପଣକେ ବତାମି, ଆପଣ ଘରେ ବସିକିନା ନିଜର ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ କେମିତି କରବେ ଅଥବା NPCI link କେମିତି କରବେ। ତ ଫାର୍ଷ୍ଟ ଗୁଗଲରେ ଆପଣ NPCI ଲେଖିକିନା ସର୍ଚ୍ଚ କରବେ। ତାପରେ ଆପଣ ଫାର୍ଷ୍ଟ ଲିଙ୍କରେ ହିଁ କ୍ଲିକ୍ କରବେ। ତାପରେ ଇନ ଆପଣକେ ଦେଖାଯିବା, କଷ୍ଟମର ବୋଲିକିନା ଗୋଟେ ମେନୁ ଦେଖାଯିବା। ସେ କଷ୍ଟମର ବୋଲି ମେନୁରେ ଆପଣ କ୍ଲିକ୍ କରବେ। କଷ୍ଟମର ମେନୁରେ କ୍ଲିକ୍ କରି ସାରିଲା ପରେ ଆପଣକେ 4 ନମ୍ବରରେ ଭାରତ ଆଧାର ସିଡ଼ିଂ ଏନାବଲ୍ ଦେଖାଯିବା, ଆପଣ ସେନ କ୍ଲିକ୍ କରବେ। ସେନ କ୍ଲିକ୍ କରି ସାରିଲା ପରେ ଆପଣକେ ଗୋଟେ ଡ୍ୟାସବୋର୍ଡ ଦେଖାଯିବା। ଡ୍ୟାସବୋର୍ଡ ଓପନ୍ ହେଇଗଲା। ଦେଖୁନ୍, ଇନ ଆପଣକେ ଦେଇଛେ ଆଧାର ସିଡ଼ିଂ ଡିସିଡ଼ିଂ, ଆପଣ ତାର ଉପରେ କ୍ଲିକ୍ କରବେ। ଆଧାର ସିଡ଼ିଂ ଡିସିଡ଼ିଂ ଉପରେ କ୍ଲିକ୍ କଲା ପରେ ଆପଣକେ ଇନ ଆଧାର ନମ୍ବର ମାଗବା। ତ ଆପଣ ଯେନ୍ କଷ୍ଟମରର କିମ୍ବା ନିଜର ଆଧାର ଲିଙ୍କ ଯଦି କରୁଛନ୍ ବେଲେ ଇନ ସେ ଆଧାର ନମ୍ବରଟା ଇନ ଦେଇଦେବେ। ଆଧାର ନମ୍ବର ଦେଇ ସାରିଲା ପରେ ଇନ ଦୁଇଟା ଅପସନ୍ ଆପଣକେ ମିଲବା, ଗୋଟେ ସିଡ଼ିଂ ଆଉ ଗୋଟେ ଡିସିଡ଼ିଂ। ସିଡ଼ିଂ ମାନେ ଆପଣ ଆଧାର ଲିଙ୍କ କରିପାରବେ ଆଉ ଡିସିଡ଼ିଂ ମାନେ ସେ ଆକାଉଣ୍ଟର ଆଧାର ଲିଙ୍କକେ ଆପଣ ହଟେଇ ପାରବେ। ତ ଆମକେ ଇନ ଡିସିଡ଼ିଂ କରବାର ନାଇଁ ନା, ସିଡ଼ିଂ କରବାର ଅଛେ। ତ ଆମେ ସିଡ଼ିଂ ନେ କ୍ଲିକ୍ କର୍ମା। ସିଡ଼ିଂ ନେ କ୍ଲିକ୍ କରି ସାରିଲା ପରେ ଟିକେ ତଲକେ ଆସବେ, ସେନ ଆପଣକେ କିନ୍ ବ୍ୟାଙ୍କରେ ଆପଣ ଆଧାର ଲିଙ୍କ କରବେ, ତ ଆପଣ ସେ ବ୍ୟାଙ୍କକେ ଇନ ଚୁଜ୍ କରବେ। ଆମେ ଯେହେତୁ ଏବେ SBI ରେ କରବାର ଅଛେ, ତ ଆମେ ଇନ SBI କେ ଚୁଜ୍ କରିନେମା। ଦେଖୁନ୍, SBI କେ ଆମେ ଚୁଜ୍ କରିନେଲୁ। ଆଉ ତାର ଟିକେ ତଲକେ ଗଲେ ଆମକେ ତିନିଟା ଅପସନ୍ ମିଲବା, ଫ୍ରେଶ୍ ସିଡ଼ିଂ, ଆଉ ଗୁଟେ ହେଲା same bank with another account, ଆଉ from one bank to other bank। Fresh seeding ବେଲେ କାଣା? ଯଦି ସେ ଆଧାର ନମ୍ବର କେନ୍ସି ବ୍ୟାଙ୍କରେ ଲିଙ୍କ ନାଇଁ ନା ବେଲେ ଫ୍ରେଶ୍ ସିଡ଼ିଂରେ ହେବା। ଆଉ ଯଦି କେନ୍ସି ବ୍ୟାଙ୍କରେ ଲିଙ୍କ ଅଛେ ଆଉ ଆମେ ଷ୍ଟେଟ୍ ବ୍ୟାଙ୍କକେ ଆନୁଛୁଁ ବେଲେ 3 ନମ୍ବର ଅପସନ୍ରେ ଆପଣ କ୍ଲିକ୍ କରବେ। ତ ଆପଣ 1 ନମ୍ବର ଆଉ 3 ନମ୍ବର ଯେନ୍ନ କ୍ଲିକ୍ କଲେ ବି ହେବା, ସେମିତି କିଛି ଅସୁବିଧା ନାଇଁ ହୁଏ, ସେଟା ଅଟୋମେଟିକ୍ ସିଷ୍ଟମ୍ ନେଇଯିବା। ତ ଆମେ ଇନ ଏବେ ଫ୍ରେଶ୍ ସିଡ଼ିଂରେ କ୍ଲିକ୍ କର୍ମା। ଫ୍ରେଶ୍ ସିଡ଼ିଂରେ କ୍ଲିକ୍ କରି ସାରିଲା ପରେ ଆମେ ଯେନ୍ ଆକାଉଣ୍ଟରେ ଆଧାର ଲିଙ୍କ କରୁଛୁଁ, ସେ ଆକାଉଣ୍ଟ ନମ୍ବର ଇନ ଆମେ ଏଣ୍ଟର କରିଦେମା। ଆଉ ଥରେ କନଫର୍ମ ଆକାଉଣ୍ଟ ନମ୍ବର ଏଣ୍ଟର କରିଦେମା। ଆକାଉଣ୍ଟ ନମ୍ବର ଦୁଇ ଥର ଏଣ୍ଟର କରି ସାରିଲା ପରେ ଆମକୁ ଇନ ଚେକ୍ ବକ୍ସଟେ ମିଲବା, ତ ସେ ଚେକ୍ ବକ୍ସରେ ଆମେ ଟିକ୍ କରିଦେମା। ଚେକ୍ ବକ୍ସ ଟିକ୍ କରି ସାରିଲା ପରେ ଟିକେ ତଲକେ ଗଲେ ଆମକୁ କ୍ୟାପଚା ଦେଖାଯିବା। ତ ସେ କ୍ୟାପଚାକେ ଆମେ ଇନ ଯେନ୍ତା ଲେଖା ହେଇଛେ ହେନ୍ତି ଇନ ଏଣ୍ଟର କରିଦେମା। ତାପରେ ସବମିଟ୍ରେ କ୍ଲିକ୍ କର୍ମା। ଇନ ଗୋଟେ ଟର୍ମ ଆଣ୍ଡ କଣ୍ଡିସନ୍ ଆମକେ ଦେଖାଯିବା, ସେଟାକେ ଆପଣ ସ୍କ୍ରୋଲ୍ ଡାଉନ୍, ସ୍କ୍ରୋଲ୍ ଡାଉନ୍ କରିକିନା ଲାଷ୍ଟକେ ଯିବେ ଆଉ ଇନ ଏଗ୍ରି ଆଣ୍ଡ କଣ୍ଟିନ୍ୟୁ ଉପରେ କ୍ଲିକ୍ କରିବେ। ଏଗ୍ରି ଆଣ୍ଡ କଣ୍ଟିନ୍ୟୁ ଉପରେ କ୍ଲିକ୍ କରି ସାରିଲା ପରେ କଷ୍ଟମରର ଆଧାରରେ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେ ମୋବାଇଲ ନମ୍ବରକେ ଗୋଟେ OTP ଯିବା। ତ ସେ OTP ଆମେ ଇନ ଏଣ୍ଟର କରବାକେ ପଡ଼ବା। OTP enter କରି ସାରିଲା ପରେ ଆମକେ ଇନ କନଫର୍ମ ବୋଲିକିନା ଗୋଟେ ଅପସନ୍ ଦେଖାଯିବା, ସେନ କନଫର୍ମରେ କ୍ଲିକ୍ କର୍ମା। ତାପରେ ଆମେ ଆଉ ଥରେ କନଫର୍ମରେ କ୍ଲିକ୍ କର୍ମା। କନଫର୍ମରେ କ୍ଲିକ୍ କରି ସାରିଲା ପରେ ଏନ୍ତା କରି ଗୋଟେ ପପଅପ୍ ଆସବା, ଯେନ୍ନ କି ଷ୍ଟାଟସ୍ ସକ୍ସେସ୍ ଦେଖାବା, ଆଉ ଇନ ଲେଖିଦେବା ଯେ ଆପଣଙ୍କର ସକ୍ସେସଫୁଲି ଆଧାର ସିଡ଼ିଂ ହେଇଯାଇଛି। ଆଉ କଷ୍ଟମରର ମୋବାଇଲକେ ବି ଏନ୍ତା କିନା ଗୋଟେ ମେସେଜ ପଲାବା, "Dear customer, your request Aadhaar seeding to account number has been received at the branch SBI", ଏନ୍ତି କିନା ତାକେ ସକ୍ସେସ୍ ମେସେଜ ବି ଯିବା। ତ ଆପଣ ଇ ପ୍ରୋସେସରେ କଷ୍ଟମର ଆଧାର ସିଡ଼ିଂ କରିପାରବେ।